ኦሪት ዘመሳፍንት ምዕራፍ 2። ወዐርገ መልአከ እግዚአብሔር እምገልገላ ላዕለ ቀለውትሞኖስ ወላዕለ ቤቴል ወላዕለ ቤተ እስራኤል ወይቤሎሙ እግዚአብሔር ይቤ አውፃእኩክሙ እምግብፅ ወአባእኩክሙ ውስተ ምድር ዘመሐልኩ ለአበዊክሙ ከመ አሀብክሙ ወእቤለክሙ ኢየኀድግ ኪዳንየ ዘምስሌክሙ ለዓለም። ወአንትሙኒ ኢትትሀከዩ ኪዳነ ምስለ እለ ይነብሩ ውስተ ዛቲ ምድር ወኢለአማልክቲሆሙ ኢትስግዱ ሎሙ ወግልፎሆሙኒ ቀጥቅጡ ወምሥዋዒሆሙኒ ንስቱ ወኢሰማዕክሙኒ ቃልየ እመ ገበርክሙ ዘንተ። ወአነኒ እቤ ኢይደግም አሰስሎቶሙ ለአሕዛብ እለ እቤ ከመ አውፅኦሙ እምቅድሜክሙ ወይከውኑክሙ ለሐዘን ወአማልክቲሆሙኒ ይከውኑክሙ ለዕቅፍት። ወእምዝ ሶበ ይቤሎሙ መልአከ እግዚአብሔር ለኵሉ እስራኤል ዘንተ ነገረ ጸርሐ ኵሉ ሕዝብ ወበከየ። ወበእንተ ዝንቱ ተሰምየ ስሙ ለውእቱ መካን መካነ ብካይ ወሶዑ በህየ ለእግዚአብሔር። ወፈነዎሙ ለሕዝብ ወአተዉ ደቂቀ እስራኤል ኵሎሙ ውስተ አብያቲሆሙ ወውስተ ርስቶሙ ከመ ይትዋረስዋ ለምድር። ወተቀንዩ ሕዝብ ለእግዚአብሔር በኵሉ መዋዕሊሁ ለኢያሱ ወበኵሉ መዋዕሊሆሙ ለሊቃናት ወኵሉ እለ ኖኀ መዋዕሊሆሙ እምድኅረ ኢያሱ ኵሎሙ ዘአእመሩ ኵሎ ግብረ እግዚአብሔር ዐቢየ ዘገብረ ለእስራኤል። ወሞተ ኢያሱ ወልደ ነዌ ገብረ እግዚአብሔር እንዘ ወልደ 110 ዓመት ወቀበርዎ ውስተ ደብረ ርስቱ ውስተ ተምናስራህ ውስተ ደብረ ኤፍሬም መንገለ መስዑ ለደብረ ገዓስ። ወኵላ ይእቲ ትውልድ አተዉ ኀበ አበዊሆሙ። ወተንሥአት ካልእት ትውልድ እምድኅሬሆሙ እሉ እለ ኢያአምርዎ ለእግዚአብሔር ወግብረ ዘገብረ ለእስራኤል። ወገብሩ ደቂቀ እስራኤል እኪተ ቅድመ እግዚአብሔር ወአምለኩ በኣሊምሃ ወኀደግዎ ለእግዚአብሔር አምላከ አበዊሆሙ ዘአውፅኦሙ እምድረ ግብፅ ወተለዉ ባዕዳነ አማልክተ አሕዛብ እለ ዐውዶሙ ወሰገዱ ሎሙ ወአምዕዕዎ ለእግዚአብሔር። ወኀደግዎ ለእግዚአብሔር ወአምለክዎሙ ለበኣሊም ወለአስጠራጢን። ወተምዐ መዓተ እግዚአብሔር ላዕለ እስራኤል ወአግብኦሙ ውስተ እደ እለ ይፄውውዎሙ ወፄወውዎሙ ወአተውዎሙ ውስተ ምድረ ፀሮሙ እለ ዐውዶሙ ወኢክህሉ ተቃውሞ ቅድመ ፀሮሙ በኵሉ ዘበርበርዎሙ። ወእደ እግዚአብሔር ላዕሌሆሙ በእኪት በከመ ይቤ እግዚአብሔር ወበከመ መሐለ እግዚአብሔር ወሣቀዮሙ ጥቀ። ወአቀመ እግዚአብሔር መሳፍንተ ወአድኀኖሙ እምእደ እለ ፄወውዎሙ ወለመሳፍንቲሆሙኒ ኢሰምዕዎሙ። እስመ ዘመዉ ወተለዉ አማልክተ ባዕድ ወሰገዱ ሎሙ ወአምዕዕዎ ለእግዚአብሔር ወኀደግዋ ፍጡነ ለፍኖት እንተ ባቲ ሖሩ አበዊሆሙ ከመ ኢይስምዑ ቃለ እግዚአብሔር ወይገብሩ ከማሁ። ወሶበ አቀመ ሎሙ እግዚአብሔር መሳፍንተ ወሀለወ እግዚአብሔር ምስለ ውእቱ መስፍን ወአድኀኖሙ እምእደ ፀሮሙ በኵሉ መዋዕሊሁ ለውእቱ መስፍን እስመ ተሣሀሎሙ እግዚአብሔር እምሕማሞሙ በቅድመ እለ ይትቃተልዎሙ። ወእምዝ ሶበ ሞተ ውእቱ መስፍን ይገብኡ ካዕበ ወይኤብሱ ፈድፋደ እምአበዊሆሙ ወየሐውሩ ወይተልዉ ድኅረ አማልክተ ባዕድ ወያመልክዎሙ ወይሰግዱ ሎሙ ወኢየኀድጉ እከዮሙ ወኢይገብኡ እምፍኖቶሙ እኪት። ወተምዐ መዓተ እግዚአብሔር ላዕለ እስራኤል ወይቤ እስመ ኀደጉ እሉ ሕዝብ ኪዳንየ ዘአዘዝክዎሙ ለአበዊሆሙ ወኢሰምዑ ቃልየ ወአነኒ ኢይደግም እንከ አሰስሎ ብእሴ እምኔሆሙ ወእምቅድሜሆሙ እምነ አሕዛብ እለ አትረፈ ኢያሱ ወኀደጎሙ ከመ ያመክሮሙ ቦሙ ለእስራኤል እመ የዐቅቡ ፍኖተ እግዚአብሔር ወየሐውሩ ባቲ በከመ ዐቀቡ አበዊሆሙ። ወእመ አልቦ ወኀደጎሙ እግዚአብሔር ለእሉ አሕዛብ ወኢያሰሰሎሙ ፍጡነ ወኢያግብኦሙ ውስተ እዴሁ ለኢያሱ።